ܕܪܫܢܐ ܐܫܪ ܝܘܐܝܠ، ܡܠܘܐܐ ܕܬܫܥܝܬܐ، ܣܕܪܐ ܕܥܨܝܪ̈ܝܐ ܣܦܪܝܐ، ܕܪܫܐ ܕ17. ܐܢ ܐܬܚ ܚܙܚ ܠܐܟܐ، ܡܟܡܠܚ ܩܕ ܚܙܚ ܒܬܪ ܕܐܢܝ ܚܘܪ̈ܙܐ ܕܡܘܬܒ ܗܘܐ ܠܗ ܗܬܠܪ ܒܫܢܬܐ ܕ1920 ܩܐ ܓܒܐ ܫܘܬܦܝܐ ܐܬܪܢܝܐ. ܗܬܠܪ ܝܠܗ ܡܫܬܘܦܐ ܡܢ ܕܐܘܐ ܠܘܢܕܪܘܦ ܓܘ ܚܕ ܩܘܡܐ ܩܪܐ ܗܘܐ ܠܗ ܩܘܡܐ ܕܡܝܘܢܟ ܫܢܬܐ ܕ1923. ܚܙܚ ܐܘܐ ܩܘܡܐ ܕܝܠܗ ܩܝܡܐ ܒܝܗ ܗܬܠܪ ܘܠܘܢܕܪܘܦ ܫܢܬܐ ܕ1923 ܓܘ ܡܝܘܢܟ. ܕܐܟܝ ܝܠܗ ܚܙܚ ܬܡܘܕܝ ܝܠܗ ܫܦܝܠܐ ܐܘܐ ܩܘܡܐ، ܬܡܘ ܠܐ ܝܠܗ ܡܘܢܬܝܐ ܐܘܐ ܩܘܡܐ. ܐܡܪܐ ܝܠܗ ܐܘܐ ܩܘܡܐ ܫܦܝܠ ܠܗ ܣܒܒ حكومة، ܛܟܣܐ ܕܫܘܠܛܢܐ، ܝܠܗ ܪܝܫܐ ܒܕܐܘܐ ܫܘܠܐ ܕܗܘ ܩܝܡܐ ܒܗܬܠܪ ܘܠܘܢܕܪܘܦ. ܒܥܝ ܗܘܐ ܕܥܒܕܝ ܗܘܐ انقلاب ܥܠ ܚܘܟܡܐ ܓܘ ܐܠܡܢܝܐ. ܦܦܝܫܐ ܝܠܗ ܕܒܝܩܐ ܗܬܠܪ، ܐܡܝܪܢ ܒܣܒܒ مؤامرة ܕܝܗ ܥܠ ܐܘܚܕܢܘܬܐ، ܒܣܒܒ ܠܘܚܫܐ ܕܝܗ ܥܠ ܐܘܚܕܢܘܬܐ، ܘܕܒܝܩܐ ܝܠܗ ܓܘ سجن. ܗܝ ܥܕܢܐ ܕܝܗܘܐ ܗܬܠܪ ܓܘ سجن، ܩܝܡܐ ܝܠܗ ܥܒܝܕܐ ܠܗ الاستغلال، ܗܝ ܥܕܢܐ ܟܬܝܒܐ ܝܠܗ ܐܘܐ ܟܬܒܐ ܕܝܗ ܡܫܡܗܐ ܕܘܪܪܝ. ܐܘܐ ܟܬܒܐ ܗܠ ܐܕܝܘܡ ܐܝܬ ܡܢܗ، ܝܠܗ مشهور. ܐܡܪܚ ܟܬܒܐ كفاحي، ܩܕ ܗܬܠܪ ܕܐܟܝ ܝܠܗ ܕܟܪܐ ܓܘ ܕܐܘܐ ܟܬܒܐ ܕܝܗ. ܕܐܘܐ ܟܬܒܐ ܕܝܗ ܕܟܪܐ ܝܠܗ ܩܕ ܕܐܟܝ ܐܙܠ ܗܘܐ، ܚܕܪ ܗܘܐ جلسات برلمان ܓܘ ܢܡܣܐ، ܕܐܟܝ ܗܘܐ ܚܝܘܬܐ ܕܝܗ ܣܝܣܝܬܐ، ܡܘܕܝ ܥܒܕ ܗܘܐ، ܩܕ ܟܠ ܐܢܐ ܡܢܕܝܢ̈ܐ ܝܠܗ ܕܟܪܐ ܠܗ ܓܘ ܕܐܘܐ ܟܬܒܐ ܕܝܗ. ܐܡܪܐ ܝܠܗ ܐܝܡܢ ܕܡܝܬ ܠܗ ܐܝܒܪ ܪܫ ܩܘܛܢܝܘܬܐ، ܝܥܢܝ ܟܕ ܝܠܗ ܡܝܬܐ ܐܝܒܪ ܪܫ ܩܘܛܢܝܘܬܐ ܩܕܡܝܬܐ ܕܐܠܡܢܝܐ ܒܫܢܬܐ ܕ1925، ܕܝܗܘܐ ܫܘܬܦܝܐ، ܡܘܩܪܒ ܠܗ ܓܒܐ ܐܚܪܢܐ ܠܗܝܕܢܒܪܓ. ܐܘܐ ܗܝܕܢܒܪܓ ܦܝܫܐ ܝܠܗ ܐܘܐ ܫܘܦ ܕܐܘܐ ܐܝܒܪ. ܐܦ ܐܘܐ ܗܝܕܢܒܪܓ ܝܗܘܐ قائد عسكري وسياسي ألماني، ܦܝܫܐ ܝܠܗ رئيس ألمانيا ܡܢ ܫܢܬܐ ܕ1925 ܗܠ 1934. ܦܐ ܐܘܐ ܝܠܗ ܦܝܫܐ ܩܕ ܦܐܫ، ܡܨܚ ܕܐܡܪܚ رئيس ܕܐܠܡܢܝܐ، ܦܝܫܐ ܝܠܗ ܪܫ ܩܘܛܢܝܘܬܐ ܕܐܠܡܢܝܐ. ܐܘܐ ܗܝܕܢܒܪܓ ܡܘܪܐ ܝܠܗ ܐܟܐ ܠܐ ܝܠܗ 7 ܫܢ̈ܐ ܒܪܫܢܘܬܐ ܕܩܘܛܢܝܘܬܐ، ܐܠܐ ܦܝܫܐ ܝܠܗ 9 ܫܢ̈ܐ ܪܫ ܩܘܛܢܝܘܬܐ ܕܐܠܡܢܝܐ، ܟܕ ܡܗܝܘܪܐ ܝܗܘܐ ܥܠ ܓܒ̈ܐ ܕܝܡܘܩܪܛܝ̈ܐ. ܐܠܐ ܓܒܐ ܫܘܬܦܝܐ، ܐܘ ܓܒܐ ܕܗܬܠܪ ܡܘܕܝ ܝܠܗ ܦܝܫܐ ܩܪܝܐ؟ ܦܝܫܐ ܝܠܗ ܩܪܝܐ بحزب النازي. ܝܥܢܝ ܗܠ ܐܕܝܘܡ ܟܠ ܐܡܪܝ ܠܗ حزب النازي. ܐܘܐ ܦܝܫܐ ܝܠܗ ܚܝܠܢܐ ܗܝܕܝ ܗܝܕܝ. ܝܥܢܝ ܒܫܢܬܐ ܕ1930 ܐܘܐ ܗܝܕܢܒܪܓ ܝܗܒܠ ܠܗ ܡܠܘܟܘܬܐ، ܝܥܢܝ ܐܡܪܚ استشارية، ܦܝܫܐ ܝܠܗ مستشار ܕܝܗ ܐܢܝ ܒܪܘܢܝܢܓ ܩܕ ܦܪܩ ܗܘܐ ܡܢ ܕܐܢܐ متطرفين. ܐܠܐ ܟܘܬܫܐ ܡܘܟܠܐ ܠܗ ܠܟܒܫܬܐ ܕܫܠܝܛܘܬܐ، ܝܥܢܝ ܐܡܪܐ ܝܠܗ ܐܝܬ ܗܘܐ صراعات ܡܘܟܠܝܐ ܝܠܗ ܩܕ ܠܐ ܡܨܐ ܗܘܐ ܐܘܐ ܡܘܬܒܐ ܕܪܝܟܫܬܐܓ ܡܢܬܐ ܗܘܐ ܩܕ ܦܪܩ ܗܘܐ ܡܢ ܕܐܢܐ ܣܘܦܢܝ̈ܐ. ܚܪܬܐ ܗܪ ܐܝܬ ܗܘܐ مشاكل ܘܐܢܐ ܐܘܐ ܓܒܐ ܫܘܬܦܝܐ ܐܝܬ ܗܘܐ ܠܗ مشاكل ܘܠܐ ܗܘܐ ܟܠܝܐ ܡܢ مشاكل ܕܥܒܕ ܠܗ. ܦܐ ܚܙܝܐ ܝܠܗ ܐܘܐ ܩܕ ܠܝܬ حل ܡܢ ܕܐܢܐ، ܩܝܡܐ ܝܠܗ ܒܫܢܬܐ، ܐܡܪܐ ܝܠܗ ܐܘܐ ܗܝܕܢܒܪܓ ܚܙܝܐ ܝܠܗ ܠܐ ܫܪܝܐ ܐܠܐ ܩܪܐ ܗܘܐ ܠܗ ܠܗܬܠܪ ܘܝܗܒܠ ܠܗ ܩܕ ܦܐܫ مستشار ܓܘ ܐܠܡܢܝܐ ܐܝܡܐ ܒܟܢܘܢ ܬܪܝܢܐ ܫܢܬܐ ܕ1933. ܕܐܬ ܚܙܚ ܡܘܕܝ ܐܢܢܩܝܐ ܕܦܘܠܚܢܐ ܕܗܬܠܪ ܒܬܪ ܕܝܠܗ ܦܝܫܐ ܡܠܘܟܐ ܕܐܠܡܢܝܐ. ܐܡܪܐ ܝܠܗ ܗܬܠܪ ܒܬܪ ܕܝܠܗ ܦܝܫܐ مستشار، ܥܒܝܕܐ ܝܠܗ ܓܘܒܝܐ ܚܕܬܐ ܠܡܘܬܒܐ ܕܐܘܡܬܐ، ܝܥܢܝ ܕܪܝܟܫܬܐܓ، ܝܥܢܝ برلمان ܐܠܡܢܝܐ، ܘܩܢܝܐ ܝܠܗ، ܝܥܢܝ ܐܢܝ ܩܢܝܐ ܝܠܗ أغلبية، ܓܒܐ ܕܗܬܠܪ، ܓܒܐ ܢܐܙܝܐ ܝܠܗ ܩܢܝܐ أغلبية ܓܘ ܕܐܘܐ ܪܝܟܫܬܐܓ. ܗܪ ܗܕܟ ܗܬܠܪ ܡܫܘܪܝܐ ܝܠܗ ܡܣܩܒܘܠܐ، ܝܥܢܝ ܗܕܐ ܡܨܚ ܕܐܡܪܚ ܟܠܝܐ ܕܪܩܘܒܠ ܥܠ ܕܘܘ̈ܐ ܕܝܗ، خاصة ܐܘܐ ܓܒܐ ܓܘܢܝܐ. ܡܢܕܝ ܬܠܬܐ، ܡܫܘܪܝܐ ܝܠܗ ܡܫܚܠܦ ܠܗ ܛܟܣܐ ܕܝܡܘܩܪܛܝܐ ܓܘ ܐܠܡܢܝܐ ܠܛܟܣܐ ܫܘܠܛܢܐ ܛܪܘܢܝܐ ܕܝܟܬܬܘܪܝܐ. ܗܪ ܗܕܟ ܐܡܪܐ ܝܠܗ ܡܨܐ ܠܗ ܗܬܠܪ ܕܡܓܡܪ ܟܠ ܕܪܩܝܘܬܐ، ܝܥܢܝ ܗܪ ܗܕܟ ܟܠ ܐܢ ܓܠܝܘܢ̈ܐ، ܐܢ ܟܢܘܫܝܬ̈ܐ، ܟܠ ܫܘܬܐܣ̈ܐ ܕܟܠܝ ܗܘܘ ܕܪܩܘܒܠ ܗܬܠܪ حزب ܕܝܗ، ܡܨܐ ܠܗ ܩܕ ܡܪܚܩ ܠܗ. ܘܚܪܬܐ ܡܢܕܝ ܐܚܪܢܐ، ܦܠܚܐ ܗܘܐ ܗܬܠܪ ܩܕ ܡܩܘܐ ܗܘܐ ܐܣܐ ܕܓܒ̈ܐ ܕܝܗ، أسس ܕܓܒ̈ܐ ܕܝܗ، ܘܐܣܝܪܐ ܝܠܗ ܒܐܘܚܕܢܘܬܐ، ܝܥܢܝ ܥܒܝܕܐ ܝܠܗ حزب، ܡܨܚ ܕܐܡܪܚ الحاكم ܓܘ ܐܠܡܢܝܐ. ܘܓܒܐ ܕܝܗ ܐܡܪܐ ܝܠܗ ܒܫܢܬܐ ܕ1933 ܝܗܘܐ ܚܕ ܣܗܡܐ ܕܠܐ ܦܝܫ ܦܪܝܫܐ ܡܢ ܐܘܚܕܢܘܬܐ. ܝܥܢܝ أكثر ܕܘܟܢ̈ܐ حساس، ܟܠ ܕܘܟܬܐ ܕܗܘܐ حساسة، ܟܠ ܡܢܕܝ مهم ܓܘ دولة، ܝܗܘܐ ܡܘܬܒܐ ܗܬܠܪ ܚܕ ܡܢ ܕܐܢܝ ܕܓܒ̈ܐ ܕܝܗ ܢܐܙܝܐ. ܗܡܫܐ ܐܢܐ ܐܬܪ̈ܘܬܐ ܕܝܟܬܬܘܪ̈ܝܐ، ܫܘܠܛܢ̈ܐ ܕܝܟܬܬܘܪ̈ܝܐ، ܗܕܟܐ ܝܠܗ، ܝܥܢܝ ܐܣܪܝ ܠܗ ܐܘܚܕܢܘܬܐ ܒܓܒܐ ܕܝܗ، ܘܓܒܐ ܐܢܝ ܕܗܘܐ ܓܘܗ ܡܬܝ ܐܢܫ̈ܐ ܕܒܥܝ. ܗܪ ܗܕܟ ܐܡܪܐ ܝܠܗ، ܒܬܪ ܗܕܟ ܩܝܡܐ ܝܠܗ ܐܘܐ ܗܬܠܪ ܡܒܛܠ ܠܗ ܐܢܐ برلمانات المحلية. ܝܥܢܝ ܗܝ ܥܕܢܐ ܟܠ ܐܘܚܕܢܐ، ܟܠ ولاية ܓܘ ܐܠܡܢܝܐ ܐܝܬ ܗܘܐ ܠܗ ܚܕ برلمان ܓܢܐ ܕܝܗ، ܘܐܢܐ ܟܠܗ ܐܣܝܪ ܠܗ ܒܫܠܝܛܘܬܐ ܩܢܛܪܘܢܝܬܐ. ܦܐ ܐܝܐ ܙܘ ܐܟܐ، ܐܢ ܐܬܚ ܚܙܚ، ܐܘܐ ܝܗܘܐ ܚܕ ذكاء ܡܢ ܗܬܠܪ، ܩܕ ܗܘܝܐ ܟܠܗ مركزية، ܩܕ ܗܘ ܟܠܗ قرارات ܗܘ ܡܦܠܛ ܠܗ، ܝܥܢܝ ܡܢ ܟܣܠܗ ܕܝܗ ܦܠܛ، ܩܕ ܡܨܝ مسيطرܝ ܗܘܐ ܠܟܠܝܗܝ ولايات ܐܠܡܢܝܐ. ܝܥܢܝ ܠܐ ܗܘܐ ܗܘܐ ܠܗ ܐܡܪܚ قرارات داخلية، ܝܢ قرارات ذاتية، ܠܐ، ܟܠܗ ܗܘܐ ܗܘܐ ܡܢ ܬܡܐ، ܡܢ ܗܬܠܪ ܘܡܢ ܫܘܠܛܢܐ. ܫܢܬܐ ܕ1934 ܡܒܛܠܐ ܠܗ ܠܡܘܬܒܐ ܕܐܘܡܬܐ، ܝܢ ܐܡܪܚ ܗܘ مجلس الأمة، Reichstag، ܝܗܘܐ ܗܘܐ ܡܛܦܣܢ ܗܘܐ ܫܠܝܛܘܬܐ ܕܐܘܚܕܢ̈ܐ. ܕܐܬܚ ܚܙܚ ܡܘܕܝ ܝܗܘܐ ܐܢ ܬܪܝ ܓܕܫ̈ܐ ܐܢܢܩܝ̈ܐ ܓܘ ܕܗܘܝܪ ܠܗ ܠܗܬܠܪ ܩܕ ܡܬܒܬ ܗܘܐ ܠܗ ܫܠܝܛܘܬܐ ܕܝܗ ܒܫܢܬܐ ܕ1934. ܝܥܢܝ ܐܝܬ ܗܘܐ ܬܪܝ أحداث ܪܒܐ مهم ܫܒܝܩܐ ܝܠܗ ܩܕ ܗܬܠܪ ܦܐܫ ܚܝܠܢܐ. ܩܕܡܝܐ ܝܗܘܐ ܦܪܩܬܐ ܡܢ ܪܘܝܡ. ܐܘܐ ܪܘܝܡ ܝܗܘܐ ܐܢܝ ܝܗܘܐ ܚܕ ܡܢ ܕܐܢܐ ܩܘܛܒ̈ܐ، ܝܥܢܝ ܝܗܘܐ ܡܢ ܩܘܛܒ̈ܐ ܕܢܐܙܝܘܬܐ، ܝܗܘܐ ܚܕ ܡܢ ܐܢܫ̈ܐ ܡܫܡܥ̈ܐ ܓܘ ܢܐܙܝܘܬܐ. ܣܒܒ ܗܘ ܚܙܐ ܗܘܐ ܙܘܥܐ ܢܐܙܝܐ ܗܘܐ ܠܗ ܕܦܝܫ ܒܘܫ ܡܣܘܦܢܐ ܡܢ ܡܐ ܕܒܚܙܝܐ ܗܘܐ ܗܬܠܪ. ܝܥܢܝ ܐܘܐ ܪܘܝܡ ܒܘܫ متطرف ܡܢ ܗܬܠܪ. ܐܡܪܐ ܓܪܓ ܗܘܚ متطرفين ܒܘܫ ܡܢܕܝ ܚܕܝܐ. ܦܐ ܐܘܐ ܡܢܕܝ ܐܡܪܐ ܝܠܗ، ܩܝܡܐ ܝܠܗ ܗܬܠܪ ܡܬܓܒܘܪܐ ܝܠܗ ܚܕܐ مؤامرة، ܘܡܪܚܩ ܠܗ ܠܐܘܐ ܗܬܠܪ، ܦܪܩܐ ܝܠܗ ܗܬܠܪ، ܝܥܢܝ ܦܪܩܐ ܝܠܗ ܡܢ ܕܐܘܐ ܪܘܝܡ. ܘܗܘ ܗܬܠܪ ܘܗܘ ܓܪܢܟ ܘܓܘܒܠܣ ܩܝܡܐ ܝܠܗ ܘܩܛܝܠܐ ܝܠܗ ܪܘܝܡ. ܐܠܐ ܓܕܫܐ ܬܪܝܢܐ ܝܗܘܐ ܡܘܬܐ ܕܗܢܕܢܒܪܓ. ܗܢܕܢܒܪܓ ܐܡܝܪܘܢ ܦܝܫܐ ܝܠܗ رئيس ܕܐܠܡܢܝܐ ܡܢ ܫܢܬܐ ܕ1925، ܡܝܬܐ ܝܠܗ، ܘܚܪܬܐ ܗܬܠܪ ܦܝܫܐ ܝܠܗ رئيس ܕܐܠܡܢܝܐ ܒمكان ܕܝܗܘܐ مستشار. ܕܘܟܬܐ ܕمستشار ܦܝܫܐ ܝܠܗ ܗܬܠܪ رئيس ܕܐܠܡܢܝܐ. ܕܐܬܚ ܚܙܚ ܦܣܘܩܐ ܬܪܝܢܐ ܕܐܟܝ ܝܗܘܐ ܐܝܟܢܝܘܬܐ ܓܘ ܬܘܪܟܝܐ ܘܐܝܪܢ ܒܬܪ ܩܪܒܐ ܬܒܝܠܝܐ ܩܕܡܝܐ. ܐܢ ܐܬܚ ܚܙܚ، ܐܘܚܕܢܘܬܐ ܥܘܬܡܢܝܬܐ ܥܒܪܐ ܝܠܗ ܩܪܒܐ ܬܒܝܠܝܐ ܩܕܡܝܐ ܠܓܒܐ ܕܐܠܡܢܝܐ. ܝܥܢܝ ܐܘܚܕܢܘܬܐ ܥܘܬܡܢܝܬܐ ܝܗܘܐ ܡܢ ܐܠܡܢܝܐ ܓܘ ܩܪܒܐ ܬܒܝܠܝܐ ܩܕܡܝܐ، ܬܡܘ ܡܥܒܕܢܘܬܐ ܬܪܬܝ شخصيات مهمة ܝܗܘܐ ܐܢܘܪ ܘܓܡܠ، ܝܥܢܝ ܦܚܠܬܐ ܬܠܬܐ شخصيات ܝܗܘܐ ܐܢܘܪ ܘܓܡܠ ܘܛܠܥܬ ܘܐܚܪ̈ܢܐ ܡܢ ܚܘܝܕܝ̈ܐ. ܝܥܢܝ ܐܢܐ ܬܠܬܐ ܒܘܫ مهمة، ܘܐܝܬ ܗܘܐ ܚܕܟܡܐ ܐܚܪ̈ܢܐ ܡܢ اتحاديين. ܐܝ ܐܢ اتحاديين ܕܗܘܐ ܥܕܢܐ مسيطرين ܓܘ ܬܘܪܟܝܐ. ܐܝܡܢ ܚܙܐ ܠܗ ܐܡܪܐ ܝܠܗ ܙܟܘܬܐ ܕܐܠܡܢܝܐ ܘܒܪ ܩܝܡܐ ܡܟ ܡܫܪܐ ܣܒܪܐ. ܝܥܢܝ ܐܢܐ ܚܙܝܐ ܝܗܘܐ ܩܕ ܐܢ ܐܠܡܢܝܐ ܘܐܢܐ حلفاء ܕܝܗ ܩܪܡܝ ܗܘܘ ܓܘ ܩܪܒܐ، ܐܢܐ ܐܝܬ ܗܘܐ ܠܗ ܣܒܪܐ ܩܕ ܡܕܝܪܝ ܗܘܘ ܠܗ ܐܢ ܕܘܟܢ̈ܐ ܕܗܘ ܡܛܘܠܩܬܐ ܠܗ، ܝܠܗ ܐܘܚܕܢܘܬܐ ܐܠܡܢܝܬܐ. ܠܐܟܐ ܝܠܗ غلطة، ܓܪܓ ܐܡܪܚ ܡܐ ܡܛܘܠܩ ܠܗ ܐܘܚܕܢܘܬܐ ܥܘܬܡܢܝܬܐ. ܣܒܒ ܐܘܚܕܢܘܬܐ ܥܘܬܡܢܝܬܐ ܚܣܝܪܬܐ ܝܠܗ ܗܘܐ ܠܗ ܡܘܠܟܢܐ ܕܝܗ، ܝܥܢܝ ܚܣܝܪܬܐ ܝܠܗ ܗܘܐ ܠܗ مستعمرات ܕܝܗ ܓܘ ܠܝܒܝܐ ܕܗܘ ܐܬܝ ܫܩܝܠ ܠܗ ܐܝܛܠܝܐ ܡܢܗ ܫܢܬܐ ܕ1911. ܗܪ ܗܕܟ المستعمرات ܕܗܘܐ ܓܘ دول البلقان، ܐܦ ܐܢܐ ܐܬܝܐ ܚܣܝܪܐ ܝܠܗ ܗܘܐ ܠܗ. ܦܐܡܪܐ ܝܠܗ ܐܢ ܐܚܢܝ ܡܗܪܚ ܩܐ ܐܠܡܢܝܐ، أكيد ܐܢ ܩܪܝܡܢ ܓܘ ܩܪܒܐ ܐܠܡܢܝܐ ܡܕܝܪܝ ܗܘܘ ܠܗ ܐܢܐ مستعمرات ܐܠܢ. ܚܪܬܐ ܐܡܪܐ ܝܠܗ ܐܝܡܢ ܦܝܫܠܗ ܡܘܝܕܥܬܐ ܟܫܠܝܬܐ، ܐܡܪܐ ܝܠܗ ܗܘܐ ܠܗ هدنة ܒܝܠ ܒܪܝܛܢܝܐ ܘܐܘܚܕܢܘܬܐ ܥܘܬܡܢܝܬܐ ܓܘ ܡܘܕܪܣ ܐܝܡܐ 30 ܒܬܫܪܝܢ ܩܕܡܝܐ ܫܢܬܐ ܕ1918. ܐܡܪܐ ܝܠܗ ܥܒܝܪ ܠܗܝ ܛܘܦܐ ܕܒܪ ܩܝܡܐ ܓܘ ܡܝ̈ܐ ܕܕܪܕܢܝܠ ܘܒܣܦܘܪ. ܝܥܢܝ ܐܟܐ ܫܢܬܐ ܕ1918، ܒܬܪ ܕܝܠܗ ܗܘܝܐ هدنة ܒܝܠ ܒܪܝܛܢܝܐ ܘܐܘܚܕܢܘܬܐ ܥܘܬܡܢܝܬܐ، ܐܢܐ ܐܣܛܘܠܐ ܠܐܡܪܚ الحلفاء ܐܬܝܐ ܝܠܗ ܥܒܪܐ ܝܠܗ ܓܘ ܡܝ̈ܐ ܕܐܘܚܕܢܘܬܐ ܥܘܬܡܢܝܬܐ، ܥܒܪܐ ܝܠܗ ܓܘ ܕܪܕܢܝܠ ܘܒܣܦܘܪ، ܡܘܨܠܐ ܠܗ ܐܣܬܢܐ ܕܣܦܚܬܐ ܦܠܚܝܬܐ ܛܦܣܘܢܝ ܠܒܪ ܩܝܡܐ. ܝܥܢܝ ܐܟܐ ܐܣܬܢܐ، ܝܥܢܝ ܐܣܛܢܒܘܠ ܥܒܕܐ ܝܠܗ ܚܕ هجوم، ܐܡܪܚ ܐܠܗ ܗܡ ܛܦܣܘܢܝ ܫܠܛܢܬܐ ܥܠ ܫܘܓܠܢܐ ܕܐܘܚܕܢܘܬܐ. ܝܥܢܝ ܐܟܐ ܚܫܒܐ ܩܕ ܐܢܐ ܒܪ ܩܝܡܐ ܒܥܝ ܡܫܠܛܢܝ ܗܘܘ ܥܠ ܐܘܚܕܢܘܬܐ ܥܘܬܡܢܝܬܐ. ܚܪܬܐ ܗܘܝܐ ܝܠܗ ܚܕ ܩܝܡܐ ܐܚܪܢܐ، ܦܝܫܐ ܝܠܗ ܩܪܝܐ ܩܝܡܐ ܕܣܝܒܪ ܒܫܢܬܐ ܕ1920. ܕܐܬܚ ܚܙܚ، ܐܘܐ ܩܝܡܐ ܕܣܝܒܪ ܝܠܗ ܩܝܡܐ ܕܦܝܫܠܗ ܩܛܝܪܐ ܒܝܠ ܕܐܢܝ، ܒܝܠ ܐܘܚܕܢܘܬܐ ܥܘܬܡܢܝܬܐ ܘܐܘܚܕܢܘܬܐ ܕܒܪ ܩܝܡܐ. ܝܥܢܝ ܐܡܪ دول الحلفاء ܐܝܡܐ ܓܘ 10 ܒܐܒ 1920. ܐܡܪܐ ܝܠܗ ܐܘܐ ܝܠܗ ܩܝܡܐ، ܝܥܢܝ مزق الدولة العثمانية، ܩܝܡܐ ܝܠܗ ܡܦܘܠܝܐ ܠܗ دولة عثمانية. ܕܐܬܚ ܚܙܚ ܕܐܟܝ ܝܠܗ ܦܝܫܬܐ ܡܦܘܠܬܐ ܐܝܐ ܐܘܚܕܢܘܬܐ ܥܘܬܡܢܝܬܐ ܒܬܪ ܩܝܡܐ ܕܣܝܒܪ. ܝܥܢܝ بقرارات ܕܐܘܐ ܩܝܡܐ ܕܣܝܒܪ ܕܐܟܝ ܝܠܗ ܦܝܫܬܐ ܡܦܘܠܩܬܐ ܐܘܚܕܢܘܬܐ ܥܘܬܡܢܝܬܐ. ܡܢܕܝ ܩܕܡܝܐ ܒܐܡܪܐ ܝܠܗ ܙܕܝܩ ܠܗ ܠܥܒܕܢܘܬܐ ܥܘܬܡܢܝܬܐ ܘܦܝܫ ܠܗ ܦܪܝܫܐ ܡܢܗ. ܝܥܢܝ ܡܢ ܐܬܪ̈ܘܬܐ ܦܝܫ ܠܗ ܦܪܝܫܐ، ܠܝܫ ܝܠܗ ܦܝܫܐ تحت سلطة الدولة العثمانية. ܝܗܘܐ ܐܬܪ̈ܘܬܐ ܥܪܒܝ̈ܐ ܘܟܘܪܕܣܬܢ، ܐܪܡܝܢܝܐ ܘܓܙܪ̈ܝܬܐ ܕܘܕܝܟܢܝܣ. ܓܙܪ̈ܝܬܐ ܕܘܕܝܟܢܝܣ ܐܝܟܐ ܝܠܗ؟ ܒܐܡܪܐ ܝܠܗ ܐܢܐ ܝܗܒܠܗ ܠܗ ܕإيطاليا، ܒܣ ܐܢܐ بالأصل ܐܝܟܐ ܢܦܠܝ ܐܢܐ ܕܘܕܝܟܢܝܣ؟ ܝܠܗ ܚܕܐ مجموعة من جزر اليونانية، ܢܦܠܝ ܓܘ بحر إيجة ܘܢܦܠܝ ܒܝܠ تركيا وجزيرة كريت اليونانية. فܐܢܐ ܟܠܗ ܝܠܗ ܚܣܝܪܬܐ ܝܠܗ، ܚܣܝܪܬܐ ܝܠܗ ܐܬܪ̈ܘܬܐ ܥܪܒܝ̈ܐ، ܚܣܝܪܬܐ ܝܠܗ ܟܘܪܕܣܬܢ، ܚܣܝܪܬܐ ܝܠܗ ܐܪܡܝܢܝܐ، ܚܣܝܪܬܐ ܝܠܗ ܐܢܐ ܓܙܪ̈ܝܬܐ ܕܘܕܝܟܢܝܣ. ܘܕܐܡܝܪܢ ܦܝܫ ܠܗ ܝܗܒܐ ܩܐ إيطاليا. ܒܐܡܪܐ ܝܠܗ ܐܦ ܬܪܩܝܐ ܡܕܢܚܝܬܐ ܘܐܙܡܝܪ ܡܢ ܦܣܐ ܕܝܘܢܢ. ܐܢ ܐܬܚ ܚܙܚ ܬܪܩܝܐ ܡܕܢܚܝܬܐ، ܬܪܩܝܐ ܝܠܗ ܚܕܐ منطقة ܢܦܠܐ جنوب شرق ܒܠܩܢ، ܘܚܒܫܐ ܡܘܕ ܐܬܪ̈ܘܬܐ؟ ܚܒܫܐ شمال شرق، ܠܐ ܟܠܗ يونان، شمال شرق يونان وجنوب بلغاريا ܘܚܕ ܣܗܡܐ من تركيا الأوروبية. ܐܢܐ ܦܝܫܐ ܝܠܗ ܡܢ ܕܐܢܝ، ܦܝܫܐ ܝܠܗ من حصة اليونان. ܗܪ ܗܕܟ ܒܐܡܪܐ ܝܠܗ، ܦܝܫ ܠܗ ܕܪܝܫܐ ܚܠܩܬ ܡܪ ܦܝܫ ܠܗ ܥܒܕܢܘܬܐ ܡܢ ܙܕܩ̈ܐ ܓܘ ܡܨܪܝܢ ܘܠܝܒܝܐ. ܝܥܢܝ ܐܟܐ ܩܝܡܐ ܝܠܗ ܥܒܕܐ دراسة ܐܡܪܚ مصير ܡܘ ܦܝܫ ܗܘܐ ܠܗ دولة عثمانية من حقوق. ܐܝܟܐ ܘܐܝܟܐ ܓܘ ܕܘܟܢ̈ܐ ܬܡܐ ܫܘܠܛܢܬܐ ܠܗ. ܐܚܢܢ ܝܕܥܚ ܐܘܚܕܢܘܬܐ ܥܘܬܡܢܝܬܐ ܝܗܘܐ ܡܫܘܠܛܢܬܐ ܠܡܨܪ ܘܠܝܒܝܐ ܘܠܬܘܢܣ ܘمغرب وجزائر ܘܟܠ ܐܢܐ. فܒܐܡܪܐ ܝܠܗ ܐܟܐ ܩܝܡܐ ܝܠܗ، ܝܥܢܝ، ܥܒܕܐ دراسة مصير ܡܘܕܝ ܦܝܫ ܗܘܐ ܠܗ ܐܠܗ ܓܘ ܕܐܢܐ ܐܬܪ̈ܘܬܐ. ܘܡܘܬܒܐ معبر ܚܕܪ ܕܝܩܘܬܐ ܬܒܝܠܝܬܐ ܡܢ ܒܬܪ ܩܝܡܐ. ܝܥܢܝ ܐܟܐ ܩܝܡܐ ܝܠܗ ܡܘ؟ ܩܝܡܐ ܝܠܗ ܗܘܐ ܐܠܗ ܚܕܐ مراقبة من دول الحلفاء. ܗܝ ܚܪܬܐ نقطة ܐܚܪܢܐ، ܦܝܫ ܠܗ ܦܘܪܫܢ̈ܐ ܢܘܟܪ̈ܝܐ ܥܠ ܟܢܝܘܬܐ. ܝܥܢܝ ܐܢܐ ܕܐܝܬ ܗܘܐ ܠܗ ܐܡܪܚ الامتيازات الأجنبية ܦܝܫܐ على حالها، ܝܥܢܝ ܠܐ ܝܢܐ ܡܫܘܚܠܦܐ. ܚܪܬܐ ܦܝܫ ܠܗ ܡܦܘܠܓܐ ܐܬܪ̈ܘܬܐ ܕܐܢܕܘܠ ܠܦܢܝܬܐ. ܐܢ ܐܬܚ ܚܙܚ ܐܬܪ̈ܘܬܐ ܕܐܢܕܘܠ ܦܝܫܐ ܠܗ ܡܦܘܠܓܐ ܩܐ ܕܐܢܝ ܩܐ ܫܘܠܛܢܐ ܒܪܝܛܢܝܐ ܘܦܪܢܣܝܐ ܘܐܝܛܠܝܐ. ܐܢܐ ܐܢܕܘܠ ܦܝܫܐ ܠܗ ܡܦܘܠܓܐ ܐܬܪ̈ܘܬܐ ܕܝܗܝ ܩܐ ܕܐܢܐ ܐܝܛܠܝܐ ܘܒܪܝܛܢܝܐ ܘܦܪܢܣܐ. ܗܪ ܗܕܟ ܒܐܡܪܐ ܝܠܗ ܦܝܫ ܠܗ ܐܣܝܪܬܐ ܡܠܝܘܬܐ ܕܥܒܕܢܘܬܐ ܥܘܬܡܢܝܬܐ ܒܚܕܐ ܣܝܥܬܐ ܡܠܝܬܐ ܡܢ ܒܬܪ ܩܝܡܐ. ܝܥܢܝ ܐܢ ܐܬܚ ܐܝܐ ܡܠܝܘܬܐ، مالية الدولة العثمانية ܦܝܫܐ ܠܗ ܐܣܝܪܬܐ ܒܚܕܐ لجنة مالية ܡܢ ܕܐܢܐ دول الحلفاء، ܩܡܘ؟ من أجل تسوية الديون المالية والمشكلات. ܝܥܢܝ ܐܢ مشاكل ܘܐܢ ܡܢܕܝܢ̈ܐ ܕܐܝܬ ܗܘܐ ܠܗ مشاكل المالية، ܓܪܓ ܗܘܐ ܗܘܐ ܦܝܠܐ ܒܕܐܝܐ ܐܘܪܚܐ ܕܝܠܗ ܦܝܫܐ ܡܘܬܒܬܐ. ܕܐܬܚ ܚܙܚ ܕܐܟܝ ܝܠܗ ܩܝܡܐ ܙܘܥܐ ܟܡܠܝܐ ܓܘ ܬܘܪܟܝܐ. ܐܡܝܪܢ ܩܝܡܐ ܕܣܝܦܪ ܝܗܘܐ ܩܫܝܐ، ܝܥܢܝ ܝܗܘܐ ܩܫܝܐ، ܡܘܬܒܐ ܪܒܐ قيود ܠܬܘܪܟܝܐ، ܚܣܝܪܐ ܪܒܐ ܡܢ ܐܪܥܬܐ، ܒܐܡܪܐ ܝܠܗ ܬܘܪܟܝܐ ܡܫܘܪܝܐ ܝܠܗ ܡܛܪܛܘܡܐ. ܘܡܘܒܝܢܐ ܝܠܗ ܒܐܟܐ ܒܥܘܙܝܐ ܒܐܢܝ، ܥܒܝܕܐ ܝܠܗ ܥܘܙܝܐ مقاومة مصطفى كمال باشا. ܐܘܐ مصطفى كمال باشا ܝܪ ܐܡܪܚ مصطفى أتاتورك، ܚܙܚ ܐܢܝ ܝܠܗ، ܒܐܡܪܐ ܝܠܗ ܒܪܝܐ ܝܠܗ ܐܘܐ مصطفى كمال باشا ܓܘ ܣܠܢܝܟ. ܐܝ ܣܠܢܝܟ ܐܝܟܐ ܝܠܗ؟ ܝܠܗ ܚܕܐ منطقة ܢܦܠܐ ܓܘ شمال يونان. ܒܫܢܬܐ ܕܟܡܐ ܒܪܝܐ؟ ܒܪܝܐ ܝܗܘܐ ܒܫܢܬܐ ܕ1881. ܩܪܝܐ ܝܠܗ ܓܘ مدرسة العسكرية، ܘܒܬܪ ܗܕܟ ܩܪܝܐ ܝܠܗ ܓܘ مدرسة الحربية ܐܝܟܐ؟ ܓܘ اسطنبول. ܘمدرسة، ܗܪ ܗܕܟ ܩܪܝܐ ܝܠܗ ܓܘ مدرسة الأركان، ܗܠ ܓܕ ܝܠܗ مخرجة ܒܡܘ؟ ܐܡܪܚ برتبة رئيس الركن، رئيس الركن. ܘܡܫܘܬܦܐ ܗܘܐ ܓܘ ܩܪܒܐ، ܝܥܢܝ ܓܘ ܩܪܒܐ ܕܝܗܘܐ ܒܪܝܐ ܓܘ ܠܝܒܝܐ ܕܗܘܐ ܬܡܐ، ܙܝܠܗ ܥܘܬܡܢܝܐ ܘܡܫܘܬܦܐ، ܘܥܒܕ ܠܗ ܩܪܒܐ ܓܘ ܒܠܓܪܝܐ، ܝܥܢܝ ܐܦ ܥܒܝܕܐ ܩܪܒܐ ܓܘ ܒܠܓܪܝܐ ܘܗܪ ܗܕܟ ܓܘ ܩܘܩܣ. ܘܐܦ ܐܟܐ ܥܒܝܕܐ ܗܘܐ دفاع على ܐܡܪܚ معابر، ܥܒܝܕ ܠܗ، ܫܘܬܦ ܠܗ ܒܣܘܬܪܐ ܥܠ ܡܥܒܪܐ ܓܘ ܣܦܩܬܐ ܥܘܬܡܢܝܬܐ ܒܣܘܪܝܐ. ܝܥܢܝ ܐܟܐ ܐܦ ܐܟܐ ܡܫܘܬܦܐ ܗܘܐ ܓܘ معركة سوريا، ܘܝܗܘܐ ܦܝܫܐ ܪܫܝܡܐ، ܝܥܢܝ ܒܥܕܢܐ ܕܩܪܒܐ ܡܪܐ ܝܗܘܐ مفتش للجيش الأناضول. فܐܢܐ ܟܠܗ ܝܗܘܐ، ܐܘܐ ܝܗܘܐ مصطفى كمال أتاتورك ܕܝܠܗ ܩܝܡܐ ܒܩܘܡܐ، ܘܐܢܐ ܡܢܕܝܢ̈ܐ ܝܗܘܐ ܩܝܡܐ ܒܝܗܝ. ܚܪܬܐ، ܐܟܐ ܐܡܪܐ ܝܠܗ ܦܝܫ ܠܗ ܩܛܝܪܐ ܚܕ ܠܘܡܕܐ ܓܘ ܣܝܘܣ. ܝܥܢܝ ܚܕ ܠܘܡܕܐ، ܚܕ مؤتمر ܦܝܫܐ ܝܠܗ ܩܛܝܪܐ ܓܘ ܣܝܘܣ ܘܦܘܣܩܢܐ ܕܩܐ ܝܘܡܐ ܕܠܘܡܕܐ. ܝܥܢܝ ܐܢ ܩܐ ܝܘܡܐ ܕܠܘܡܕܐ ܕܗܘܐ ܩܝܡܐ ܓܘ ܕܐܘܐ ܣܝܘܣ ܝܗܘܐ ܡܘܕܝ ܐܡܪܐ ܐܠܨܝܘܬܐ، ܝܥܢܝ يجب ܘܠܐ ܕܩܝܡܬܐ ܒܥܝܪܘܬܐ ܩܕܡ ܕܐܪܬܐ ܕܚܐܪܘܬܐ. ܝܥܢܝ ܓܪܓ ܗܘܐ نهضة، ܗܘܐ نهوض ܩܕ ܡܕܥܪܝ ܗܘܐ ܠܗ حرية ܓܘ ܬܘܪܟܝܐ. ܘܐܢܝ ܝܠܗ ܡܓܘܒܝܐ، ܡܓܘܒܝܐ ܝܠܗ مصطفى كمال ܪܫܢܘܬܐ ܕܙܘܥܐ. ܝܥܢܝ ܐܝ حركة ܕܩܡ ܝܗܘܐ ܒܐܢܝ ܝܠܗ ܦܝܫ ܗܘܐ رئيس ܕܐܝܐ حركة ܝܗܘܐ مصطفى كمال أتاتورك. ܘܡܓܘܒܝܐ ܝܠܗ ܚܕ مجلس ܩܐ مقرري ܗܘܐ، ܩܕ متممي ܗܘܐ ܠܗ، مكملي ܗܘܐ ܠܗ قرارات. ܡܘܕܝ ܝܠܗ ܦܝܫܐ ܩܪܝܐ ܐܘܐ؟ ܦܝܫܐ ܝܠܗ ܩܪܝܐ ܐܘܐ ܡܘܬܒܐ ܐܬܪܢܝܐ ܪܒܐ، ܐܡܪܚ المجلس الوطني الكبير. ܘܐܡܝܪܗ ܡܫܬܐܣܢܐ ܕܝܗ ܝܗܘܐ مصطفى كمال أتاتورك. ܕܐܬܚ ܚܙܚ ܡܘܕܝ ܝܗܘܐ ܕܝܬܩܐ، ܝܥܢܝ ميثاق المجلس الوطني الكبير. ܐܡܪܐ ܐܝܡܢ ܫܘܢܐ ܠܗ ܐܗܐ ܡܘܬܒܐ ܠܐܢܩܪܐ، ܡܘܬܒ ܠܗ ܡܦܝܫ ܠܗ ܡܫܘܡܗܐ ܒܝܬܩܐ ܕܡܘܬܒܐ ܐܬܪܢܝܐ ܪܒܐ. ܐܚܢܝ ܡܘ ܐܡܝܪܢ؟ ܐܡܝܪܢ ܡܟܒܐ ܝܗܘܐ ܓܘ ܣܝܘܣ، ܘܡܫܘܬܐܣ ܠܗ، ܦܡܫܢܘܝܐ ܝܠܗ ܠܐܢܩܪܐ. ܐܘܐ ܡܫܘܪܝܐ ܝܠܗ ܡܬܘܝܐ ܚܘܪܙܐ ܙܘܥܐ ܐܬܪܢܝܐ، ܩܝܡܐ ܝܠܗ ܡܬܘܝܐ مناهج ܐܡܪܚ الحركة الوطنية. ܘܐܘܐ ܕܝܬܩܐ ܚܒܝܫ ܠܗ ܟܠܗ ܒܢܝܬܐ ܕܐܢܝ ܕܚܝܝ ܗܘܘ ܣܓܝܐܘܬܐ ܬܘܪܟܝܬܐ. ܝܥܢܝ ܟܠܗ مناطق ܚܝܝ ܗܘܘ ܕܐܝܬ ܗܘܐ أغلبية ܠܬܘܪܟܝܐ، ܫܘܪܝܐ ܝܠܗ ܛܒܘܩ ܠܗ، ܝܢ ܩܝܡܐ ܝܠܗ ܡܨܝܐ ܩܕ ܦܪܣܝ ܠܗ ܐܘܐ ܡܘܬܒܐ ܬܡܐ. ܘܠܐ ܐܡܪܐ ܝܠܗ ܘܣܓܝܐܘܬܐ ܝܠܗ ܚܕܝܘܬܐ ܠܐ ܩܒܠܐ ܦܠܚܬܐ ܡܬܘܪܨܬܐ ܝܠܗ ܡܢܝܗܝ ܐܘܚܕܢܘܬܐ ܫܠܝܛ ܒܝܬܐ ܓܡܝܪܐܝܬ. ܝܥܢܝ ܬܘܪܟܝܐ ܐܡܪܐ ܝܠܗ ܟܠܗ ܝܠܗ ܕܐ وحدة، ܠܐ ܩܒܠܐ ܡܦܠܓܐ، ܝܠܗ ܡܬܘܪܨܬܐ ܡܢܗ ܐܝܐ دولة تركيا الكبيرة. ܕܐܬܚ ܚܙܚ ܠܐܟܐ، ܐܝܬ ܗܘܐ ܩܪܒܐ ܡܢ ܝܘܢܢ. ܕܐܟܝ ܗܘܐ ܩܪܒܐ ܡܢ ܝܘܢܢ؟ ܒܪܐ ܠܗ ܩܪܒܐ ܬܪܝܢܐ ܒܝܠ ܬܘܪܟܝܐ ܘܝܘܢܢܝ̈ܐ. ܝܥܢܝ ܐܟܐ ܒܪܐ ܠܗ ܩܪܒܐ ܒܝܠ ܬܘܪܟܝܐ ܘܝܘܢܢ، ܝܗܘܐ ܩܪܒܐ ܬܪܝܢܐ ܒܝܠܝܗܝ، ܣܒܒ ܝܗܘܐ ܗܘܝܐ ܪܒܐ ܩܪܒܐ ܒܝܠ ܕܐܢܝ ܬܪܬܝ. ܘܓܘ ܐܡܪܐ ܝܠܗ ܓܘ ܕܐܗܐ ܫܠܫܠܬܐ ܡܢ ܦܠܫ̈ܐ ܡܨܐ ܠܗܝ ܒܬܪ ܗܕܟ ܪܚܩܢܝ، ܡܪܚܩܝ ܠܝܘܢܝ̈ܐ ܡܢ ܐܬܪ̈ܘܬܐ ܕܓܪܫܬܐ ܡܢܝܗܝ ܡܢ ܕܥܒܪ ܓܝܣܐ ܬܘܪܟܝܐ ܓܘ ܐܙܡܝܪ. ܝܥܢܝ ܡܨܝܐ ܝܠܗ ܬܘܪܟܝܐ ܡܪܚܩܝ ܠܗ ܐܢܝ ܝܘܢܝ̈ܐ ܡܢ ܐܢܕܘܠ، ܘܗܪ ܗܕܟ ܦܝܫܐ ܝܠܗ ܕܐ هدنة، ܦܝܫܐ ܝܠܗ ܩܛܝܪܬܐ ܕܐ ܬܫܠܝܬܐ ܒܝܠ ܬܘܪܟܝܐ ܘܝܘܢܝ̈ܐ ܓܘ ܡܘܕܢܝܐ ܐܝܡܐ؟ ܒ11 ܬܫܪܝܢ ܩܕܡܝܐ 1922، ܝܥܢܝ 1922 ܗܘܝܐ ܝܠܗ ܕܐ ܬܫܠܝܬܐ ܒܝܠ ܝܘܢܝ̈ܐ ܘܒܝܠ ܬܘܪܟܝܐ. ܕܐܬܚ ܚܙܚ ܠܘܡܕܐ ܕܠܘܙܢ. ܐܘܐ ܠܘܡܕܐ ܕܠܘܙܢ ܐܝܡܢ ܝܠܗ ܦܝܫܐ ܩܛܝܪܐ؟ ܦܝܫܠܗ ܩܛܝܪܐ ܠܘܡܕܐ ܕܠܘܙܢ ܒܫܢܬܐ ܕ1922. ܡܘܕܝ غاية ܡܢ ܩܛܪܬܐ ܕܝܗ؟ ܝܗܘܐ ܫܪܝܬܐ ܕܩܛܪܐ ܕܡܕܢܚܐ ܩܪܝܒܐ. ܠܐ ܡܨܐ ܠܗ ܠܘܡܕܐ ܡܛܝܬܐ ܠܚܕ ܫܪܝܐ. ܝܥܢܝ ܐܢܐ ܡܨܬ ܐܡܪܚ مشاكل ܕܐܘܐ الشرق القريب ܒܥܝ ܗܘܐ ܫܪܝ ܗܘܐ ܠܗ، ܒܣ ܬܐ ܡܘܕܝ ܠܐ ܝܠܗ ܡܨܝ ܡܛܐ ܠܚܕ ܫܪܝܐ؟ ܡܛܠ ܫܪܪܬܐ ܕلورد كيرسون. ܝܥܢܝ ܐܘܐ لورد كيرسون ܝܗܘܐ مصر، ܐܝܬ ܗܘܐ ܠܗ إصرار. ܡܘܕܝ ܝܗܘܐ ܐܡܪܐ؟ ܡܛܦܣܢܐ ܒܪܝܛܢܝܐ ܘܙܝܪܘܬܐ ܕܒܪܝܘܬܐ. ܝܥܢܝ ܐܘܐ، ܦܚܠܬܐ، ܐܘܐ لورد كيرسون ܝܗܘܐ ممثل ܕܒܪܝܛܢܝܐ، ܝܗܘܐ وزير خارجية. لورد كيرسون ܝܗܘܐ ܡܛܦܣܢܐ ܕܒܪܝܛܢܝܐ، وزير ܒܪܝܘܬܐ، ܘܬܘܪܟܝܐ ܝܥܢܝ عصمت باشا ܝܗܘܐ ممثل ܬܘܪܟܝܐ. ܘܗܪ ܗܕܟ ܦܝܫܠܗ ܫܒܝܩܐ ܩܐ ܚܕ ܥܕܢܐ ܐܚܪܢܐ. ܝܥܢܝ ܐܘܐ ܐܡܪܐ ܝܠܗ ܠܐ ܝܠܗ ܐܬܝܐ ܠܚܕ اتفاق ܬܘܪܟܝܐ ܘܒܪܝܛܢܝܐ، ܘܫܒܝܩܐ ܝܠܗ ܩܐ ܚܕ ܥܕܢܐ ܐܚܪܬܐ. ܐܝܡܢ ܕܠܐ ܝܠܗ ܠܘܡܕܐ ܠܦܘܠܚܢܐ، ܝܥܢܝ ܒܬܪ ܬܠܬܐ ܝܪ̈ܚܐ ܐܘܐ ܠܘܡܕܐ ܬܢܝܐ ܝܠܗ ܕܝܪܐ ܝܠܗ ܠܦܘܠܚܢܐ ܕܝܗ، ܐܬܐ ܠܗ ܐܢܝ سير هوراس رامبولت. ܐܘܐ ܡܘܕܝ ܝܗܘܐ؟ ܝܗܘܐ سفير بريطاني ܓܘ ܬܘܪܟܝܐ. ܦܝܫܐ ܝܠܗ ܐܘܐ ممثل ܒܪܝܛܢܝܐ ܚܠܦ ܕܐܘܐ ܐܡܝܪܢ لورد كيرسون، ܘܦܝܫܠܗ ܩܛܝܪܬܐ ܐܘܝܘܬܐ ܘܓܪܫܬܐ ܕܪܥܢܐ ܐܠܗ. ܝܥܢܝ ܐܝܡܢ ܝܠܗ ܦܝܫܐ ܩܛܝܪܐ، ܝܥܢܝ ܥܒܕܐ ܝܠܗ اتفاق ܐܠܗ ܫܢܬܐ ܕ1923. ܕܐܬܚ ܚܙܚ ܡܘܕܝ ܗܘܐ ܒܢܕ ܕܐܘܐ، ܝܢ ܕܐܘܐ قيامة ܕܠܘܙܢ، ܝܢ ܠܘܡܕܐ ܕܠܘܙܢ، ܡܘܕܝ ܗܘܐ ܒܢܕ ܕܐܘܐ قيامة. ܚܕ، ܦܝܫܠܗ ܡܫܘܪܬܐ ܒܗܝ قيامة، ܩܝܡܐ ܫܒܩܬܐ ܕܬܘܪܟܝܐ ܟܠܝܗܝ ܙܕܩ̈ܐ ܒعراق ܘسوريا ܘفلسطين ܘقبرص ܘܓܙܪ̈ܝܬܐ ܕܘܕܝܟܢܝܣ، ܡܨܪܝܢ ܘܠܝܒܝܐ. ܝܥܢܝ ܐܢ ܐܬܚ ܚܙܚ ܩܕ ܬܘܪܟܝܐ ܕܥܒܕܐ انسحاب ܟܠܗ حقوق ܕܝܗ، ܟܠ ܐܢܝ ܕܘܟܢ̈ܐ ܕܐܡ ܫܠܛܢܐ ܐܠܗ، ܓܘ عراق ܘܓܘ سوريا ܘܓܘ فلسطين ܘܓܘ قبرص، ܓܘ ܓܙܪ̈ܝܬܐ ܕܘܕܝܟܢܝܣ، ܡܨܪܝܢ، ܠܝܒܝܐ، ܟܠܗ حقوق ܕܝܗ ܫܩܠܐ ܠܗ. ܝܥܢܝ ܦܝܫܝ ܫܩܝܠܐ ܡܢܗ، ܠܝܫ ܗܘܐ ܠܗ ܐܝܕܐ ܓܘܗ. ܘܗܪ ܗܕܟ ܐܡܪܐ ܝܠܗ ܢܛܪܐ ܬܘܪܟܝܐ ܐܙܡܝܪ ܘܐܪܡܝܢܝܐ ܘܩܝܠܝܩܝܐ ܘܬܪܩܝܐ ܘܡܕܢܚܝܬܐ ܘܟܠܝܗܝ ܙܕܩ̈ܐ ܩܕܝܡܐ ܓܘ ܐܣܬܢܐ. ܗܝ ܕܩܠܝܠ ܦܝܫܐ ܡܛܠܩܐ ܗܘܐ ܠܦܘܬ قيامة ܕܣܝܦܪ. ܝܥܢܝ ܐܢܐ مناطق ܕܚܝܪܝ ܠܢ ܩܕ ܦܝܫܝ ܗܘܘ ܡܢ ܫܘܠܛܢܐ ܕܬܘܪܟܝܐ ܘܠܐ ܚܣܪܝ ܗܘܘ ܠܗ. ܐܦ ܦܝܫܠܗ ܦܣܝܩܬܐ، ܦܝܫܐ ܥܒܝܕܬܐ ܣܥܘܪܘܬܐ، ܬܚܠܦܬܐ ܕܫܟܝܢ̈ܐ ܝܘܢܝ̈ܐ ܬܘܪ̈ܟܝܐ. ܫܟܝܢ̈ܐ، ܘܫܒܩܝ ܝܘܢܝ̈ܐ ܫܟܝܢ̈ܐ ܦܢܝܬܐ ܬܘܪܟܝܬܐ ܠܝܘܢܢ ܘܐܬܝ ܒܕܘܟܝܗܝ ܬܘܪ̈ܟܝܐ. ܝܥܢܝ ܐܦ ܐܟܐ ܫܩܠܐ ܝܠܗ ܚܕ قرار، ܐܡܪܐ ܝܠܗ ܝܘܢܝ̈ܐ ܫܒܩܝ ܗܘܘ ܫܟܝܢ̈ܐ ܦܢܝܬܐ ܬܘܪܟܝܬܐ ܕܐܬܝ ܗܘܘ ܓܘ ܝܘܢܢ ܚܝܝ ܗܘܘ، ܘܐܦ ܬܘܪ̈ܟܝܐ ܐܙܠܝ ܗܘܘ ܚܝܝ ܗܘܘ ܓܘ ܕܘܟܢ̈ܐ ܕܝܘܢܢ. ܘܚܪܬܐ ܗܪ ܗܕܟ ܐܡܪܐ ܝܠܗ ܐܦ ܣܝܩ ܠܗ ܬܘܚܡܐ ܕܒܛܠܬܐ ܕܦܘܪܫܢ̈ܐ ܢܘܟܪ̈ܝܐ ܓܘ ܬܘܪܟܝܐ. ܝܥܢܝ ܐܦ ܐܟܐ ܩܪܘܪܐ ܝܠܗ ܩܕ ܐܢܐ امتيازات ܐܝܬ ܗܘܐ ܠܗ ܐܢܐ دول الخارجية، ܝܢ دول ܐܡܪܚ العظمى ܓܘ ܬܘܪܟܝܐ، ܐܦ ܐܢܝ ܟܠܗ ܐܢܐ امتيازات ܕܝܢ ܒܛܠܝ ܠܗ. ܐܠܐ ܒܘܬ ܡܥܒܪܐ، ܝܥܢܝ ܒܘܬ مضايق ܠܬܘܪܟܝܐ، ܦܝܫ ܠܗ ܦܣܝܩܐ ܕܥܒܪܝ ܟܠܝܗܝ ܣܦܝܢ̈ܐ ܬܓܪ̈ܝܐ ܒܚܐܪܘܬܐ ܒܥܕܢܐ ܕܫܠܡܐ، ܣܦܝܢ̈ܐ ܠܣܪ̈ܝܐ ܒܥܕܢܐ ܕܩܪܒܐ. ܝܥܢܝ ܒܥܕܢܐ ܕܫܠܡܐ ܟܠܗ سفن تجارية ܐܝܬ ܗܘܐ ܠܗ حق ܕܥܒܪܝ ܗܘܘ ܓܘ ܕܐܢܐ ܡܥܒܪ̈ܐ، والسفن المحايدة ܒܥܕܢܐ ܕܩܪܒܐ. ܘܠܐ ܦܝܫܝ ܡܙܘܝܢܐ ܡܪܙܐ، ܝܥܢܝ ܠܐ ܒܪܝܐ ܕܐܢܐ ܐܡܪܚ سواحل ܕܗܘܐ ܗܘܐ مسلحة ܩܕ ܠܐ ܒܪܐ ܗܘܐ ܩܪܒܐ. ܕܐܟ ܚܙܚ ܡܘܕܝ ܗܘܐ ܬܘܪܨܐ ܓܘܝܐ، ܡܘܕܝ ܗܘܐ إصلاحات داخلية ܕܩܝܡ ܠܗ ܒܝܗܝ ܐܘܐ مصطفى كمال أتاتورك ܓܘ ܬܘܪܟܝܐ. ܡܪܐ ܟܢܘܬܐ ܓܘܝܐ ܩܝܡܐ ܝܠܗ مصطفى أتاتورك ܓܘ 29 ܒܬܫܪܝܢ ܩܕܡܝܐ 1923. ܡܘܕܝ ܝܠܗ ܥܒܝܕܐ ܡܢܕܝ ܩܕܡܝܐ؟ ܡܢܕܝ ܩܕܡܝܐ ܡܘܝܕܥ ܠܗ ܓܘ 29 ܬܫܪܝܢ ܩܕܡܝܐ 1923، ܡܘܝܕܥ ܠܗ ܬܘܪܟܝܐ ܦܝܫܬܐ ܝܠܗ ܩܘܛܢܝܘܬܐ، ܦܝܫܬܐ ܝܠܗ دولة رسمية، ܦܝܫ ܠܗ ܡܓܘܒܝܐ ܗܘ ܒܓܢܗ ܕܝܗ ܦܝܫ رئيس الدولة، ܝܥܢܝ مصطفى كمال أتاتورك ܦܝܫܐ ܝܠܗ رئيس دولة. ܗܪ ܗܕܟ ܐܡܪܐ ܝܠܗ، ܗܪ ܗܕܟ ܦܝܫ ܠܗ ܬܢܝܐ ܟܘܒܝܐ ܒܐܬܪܐ ܫܠܡܬܐ ܕܪܫܢܘܬܐ، ܦܝܫ ܠܗ ܥܒܝܕܬܐ ܪܫܢܘܬܐ ܢܘܓܪܐ. ܝܥܢܝ أول ܐܡܪܚ، أول مرة ܕܝܠܗ ܦܝܫܐ رئيس، ܝܠܗ ܥܒܝܕܐ ܓܘܒܝܐ ܒܐܬܪܐ ܕܝܗ، ܝܥܢܝ ܦܪܩܬܐ ܝܠܗ ܡܘܕܝ ܕܝܗ. ܚܪܬܐ ܥܒܝܕܐ ܝܠܗ ܚܕ ܒܝܢ ܐܚܪܢܐ ܓܘܒܝܐ، ܓܘܒܝܐ ܝܠܗ ܩܕ ܦܐܫ رئيس مدى الحياة، ܝܥܢܝ مدى الحياة ܐܘܐ مصطفى كمال أتاتورك ܦܝܫܐ ܝܠܗ ܡܓܘܒܝܐ ܩܕ ܦܐܫ رئيس ܠܬܘܪܟܝܐ. ܗܪ ܗܕܟ ܐܡܪܐ ܝܠܗ ܩܝܡܐ ܝܠܗ ܡܒܛܠܐ ܝܠܗ ܠܬܚܠܘܦܘܬܐ، ܝܥܢܝ ܐܝܐ خلافة ܕܐܝܬ ܗܘܐ ܠܢ العثمانية، ܒܬܪ ܚܕ ܡܬܚܐ ܟܪܝܐ ܡܢ ܕܝܠܗ ܥܒܝܕܐ إعلان الجمهورية، ܦܝܫܬܐ ܝܠܗ ܛܪܝܬܐ، ܝܥܢܝ ܦܝܫܬܐ ܝܠܗ ܡܘܟܠܬܐ ܐܝܐ ܬܚܠܘܦܘܬܐ. ܗܪ ܗܕܟ ܐܡܪܐ ܝܠܗ ܡܢܕܝ ܐܚܪܢܐ، ܦܝܫ ܠܗ ܡܒܘܛܠܬܐ ܘܙܝܪܘܬܐ ܕܡܘܠܟܢܐ، ܘܡܛܝܐ ܡܕܪܫܝܬܐ ܘܒܕܪܫܐ ܕܝܠܢܝܐ ܒܘܙܝܪܘܬܐ ܕܝܕܥܬ. ܝܥܢܝ ܐܝܐ ܐܡܪܚ وزارة الأوقاف ܩܝܡܐ ܝܠܗ، ܠܓܝܐ ܝܠܗ، ܘܐܢܐ ܒܕܪܫܐ، ܝܥܢܝ ܐܢܐ ܐܡܪܚ ܒܕܪܫܐ ܕܝܠܢܝܐ، ܝܥܢܝ معاهد الدينية، ܘܐܢܐ ܟܠܗ ܐܣܝܪܐ ܝܠܗ بوزارة المعارف، ܝܥܢܝ ܐܡܪܚ ܝܗܘܐ وزارة المعارف، ܝܗܘܐ مقابل وزارة التربية ܐܕܝܘܡ ܝܘܡܐ. ܗܪ ܗܕܟ ܩܝܡܐ ܝܠܗ ܥܒܕܐ، ܐܡܪܚ اهتمام بإصلاح النظام التعليم، بإصلاح النظام التعليم، ܦܪܣܬܐ ܒܠܛܒܩܐ ܕܥܡܐ، ܝܥܢܝ ܐܟܐ ܝܗܘܐ ܒܥܝܐ ܗܘܐ ܐܘܐ تعليم ܦܪܣ ܗܘܐ ܠܗ ܒܠܛܒܩܐ ܕܥܡܐ. ܗܪ ܗܕܟ ܐܡܪܐ ܝܠܗ ܬܒܝܐ ܝܠܗ، ܝܥܢܝ ܦܝܫܐ ܝܠܗ تابع ܠܗܝ ܫܫܠܬܐ ܡܢ ܫܘܚܠܦ̈ܐ ܐܢܢܩܝ̈ܐ، ܝܥܢܝ ܗܘܝܐ ܝܠܗ ܫܘܚܠܦ̈ܐ ܐܢܢܩܝ̈ܐ ܓܘ ܬܘܪܟܝܐ، ܡܢܝܗܝ ܦܣܩܢܐ ܕܡܘܬܐ ܐܬܪܢ ܦܪܫܬܐ ܕܬܘܕܝܬܐ. ܝܥܢܝ ܐܟܐ ܬܘܪܟܝܐ ܩܝܡܐ ܝܠܗ ܡܘܕܝ؟ ܦܪܫ ܠܗ دولة من دين، ܩܝܡܐ ܝܠܗ ܦܪܫ ܠܗ دولة من دين. ܗܪ ܗܕܟ ܩܝܡܐ ܝܠܗ ܡܦܠܘܚܐ ܐܬܘܬ̈ܐ ܠܬܝܢܝ̈ܐ، ܝܥܢܝ ܩܝܡܐ ܝܠܗ ܩܝܡܐ ܡܦܠܘܚܐ ܐܢܐ حروف لاتينية ܓܘ ܬܘܪܟܝܐ ܫܢܬܐ ܕ1929. ܐܡܪܐ ܝܠܗ ܐܦ مصطفى كمال ܝܠܗ ܥܒܝܕܐ اهتمام ܪܒܐ بجانب الاقتصادي، ܘܚܛܘܢܐ ܝܗܘܐ، ܝܥܢܝ ܝܗܘܐ نشط ܩܕ ܕܥܒܕ ܗܘܐ ܚܕ ܙܘܥܐ، ܩܝܡܐ ܝܠܗ ܦܬܝܚܐ ܝܠܗ مصارف تركية ܪܒܐ، ܘܩܝܡܐ ܝܠܗ ܡܦܘܠܛܐ ܠܗ ܙܘܙ̈ܐ ܬܘܪܟܝܐ ܘܪܩܝܐ، ܝܥܢܝ ܛܘܪܣܐ ܠܗ ܙܘܙ̈ܐ ܘܪܩܝܐ، ܘܗܪ ܗܕܟ ܦܝܫ ܠܗ ܡܘܣܢܕܐ ܚܕܟܡܐ ܦܘܠܚܢ̈ܐ ܠܚܕܟܡܐ ܫܘܬܦܘܝܬ̈ܐ، ܝܥܢܝ ܝܗܒܠ ܠܗ ܚܕܟܡܐ ܦܘܠܚܢ̈ܐ ܩܢܘܡܝ̈ܐ ܬܐ ܚܕܟܡܐ شركات، ܘܩܕ ܥܒܕ ܫܩܠ ܗܘܐ ܝܘܬܪܢܐ ܡܢ ܪܫܡܠܐ، ܝܥܢܝ ܕܥܒܕ استفادة ܐܡܪܚ ܡܢ رأس مال ܕܝܗܝ. ܐܢܐ ܝܗܘܐ ܐܢ ܦܘܠܚܢ̈ܐ ܕܝܗ. ܘܡܢܕܝ ܐܚܪܝܐ ܕܝܠܗ ܥܒܝܕܐ ܠܗ ܚܕ ܡܢ ܦܘܠܚܢ̈ܐ ܕܝܗ، ܐܘ ܠܐ ܝܗܘܐ ܐܡܪܚ إيجابي، ܝܗܘܐ سلبي، ܩܝܡܐ ܝܠܗ ܡܘܬܒܐ ܠܗ ܐܡܪܚ قيود ܠܓܠܝܘܢܘܬܐ ܘܡܘܬܒܐ ܠܗ ܪܒܐ رقابة ܐܠܗ ܕܝܗ. ܘܐܢܐ ܡܢܕܝܢ̈ܐ أكيد ܡܪܐ ܟܬܒܐ ܝܗܘܐ ܕܪܩܘܒܠ سياسة ܕܝܗ ܩܝܡ ܗܘܐ مصطفى كمال ܒܡܡܪܬܐ ܕܝܗ. ܬܐ ܚܙܚ ܡܘܕܝ ܗܘܐ ܐܢ ܕܘܓܡܐ، ܡܘܕܝ ܐܢ مبادئ ܣܢܝܕ ܠܗ ܥܠܝܗܝ ܐܘܐ ܙܘܥܐ ܕܬܘܪܨܝ. ܠܐ ܐܡܪܢ ܩܝܡܐ بإصلاحات داخلية، ܒܣ ܠܡܘܕ مبادئ ܝܠܗ ܩܝܡܐ ܘܥܒܝܕܐ ܠܗ ܐܢܐ إصلاحات. ܡܢܕܝ ܩܕܡܝܐ، ܩܘܛܢܝܘܬܐ، ܝܥܢܝ جمهورية، ܐܡܪܐ ܝܠܗ ܝܠܗ ܕܘܟܡܐ ܕܛܟܣܐ ܬܘܪܟܝܐ ܚܕ. ܝܥܢܝ هدف، مبدأ نظام تركي ܚܕܬܐ ܝܗܘܐ ܩܕ ܗܘܐ ܐܘܡܬܢܝܘܬܐ، ܩܕ ܗܘܐ ܡܦܚܠܬܐ ܩܘܛܢܝܘܬܐ. ܡܢܕܝ ܬܪܝ ܝܗܘܐ قومية. أكيد ܐܡܪܐ ܝܠܗ ܓܪܓ ܗܘܐ ܗܘܐ ܠܗ ܐܝܐ ܐܘ ܐܡܪܚ التطرف القومي، خاصة ܐܡܪܐ ܝܠܗ ܓܪܓ من جانب الثقافي، ܓܪܓ ܥܒܕܝ ܗܘܐ اهتمام ܒܠܫܢܐ، ܒܬܫܥܝܬܐ ܬܘܪܟܝܬܐ. ܝܥܢܝ ܓܪܓ ܠܫܢܐ ܬܘܪܟܝܐ ܥܒܕܝ ܗܘܐ ܠܗ ܠܫܢܐ ܪܘܫܡܝܐ، ܥܒܕܝ اهتمام بتاريخ، ܒܐܡܪܚ آثار التركية، ܘܐܢܐ ܐܡܪܐ ܝܠܗ ܡܢ ܚܙܘܐ ܕܐܗܐ ܡܬܪܣܬܐ ܕܠܫܢܐ ܬܘܪܟܝܐ ܡܚܦܛܬܐ ܡܨܦܝܬܐ ܡܢ، ܐܟܐ ܡܘܕܝ ܝܠܗ ܐܝܕܢ ܓܘܪܒܐ ܝܠܗ ܩܕ ܐܝܐ اللغة التركية ܡܨܦܝ ܠܗ ܡܢ ܕܐܢܐ ܐܡܪܚ كلمات الغريبة الأجنبية. فܐܟܐ ܝܗܘܐ ܚܕ ܡܢܕܝ ܪܒܐ مهم. ܗܪ ܗܕܟ ܥܠܡܢܝܘܬܐ، ܝܥܢܝ علمانية، ܡܘܕܝ ܝܠܗ؟ ܝܠܗ ܗܘ مبدأ ܩܕ ܦܪܫܝ ܠܗ ܬܘܕܝܬܐ ܡܢ ܐܘܚܕܢܘܬܐ. ܝܥܢܝ دولة ܓܪܓ ܦܪܫܝ ܠܗ من المدنية، ܐܡܪܐ ܝܠܗ ܚܫܒܢܬܐ ܕܬܘܕܝܬܐ، ܝܥܢܝ ܬܘܕܝܬܐ ܝܠܗ ܡܘܕܝ؟ ܝܠܗ شخص، ܝܠܗ قضية شخصية. ܟܠ ܒܪܢܫܐ ܝܠܗ ܒܟܝܦܗ، ܒܥܐ ܡܨܠܐ، ܠܐ ܒܥܐ ܡܨܠܐ، ܒܥܐ ܡܘܕ مذهب ܩܛܥ. ܥܡܝܘܬܐ، ܐܡܪܚ ܝܠܗ ܕܘܓܡܐ ܕܫܘܝܘܬܐ، ܝܥܢܝ ܐܟܐ ܠܥܡܝܘܬܐ ܓܪܓ ܗܘܐ ܗܘܐ مساواة ܒܝܠ ܦܪ̈ܨܘܦܐ. ܝܥܢܝ ܠܐ ܒܪܝܐ ܚܕܐ طبقة ܕܗܘܐ ܠܗ ܟܠܗ حقوق، طبقة ܐܚܪܬܐ ܡܬܝ ܡܟܦܢܐ. فܐܡܪܐ ܝܠܗ ܐܟܐ ܠܝܬ ܗܘܐ ܦܘܪܫܢܐ ܒܝܠ ܟܠܗ طبقة ܐܘ ܟܢܘܫܝܬܐ، ܗܪ ܗܕܟ ܐܘܚܕܢܝܘܬܐ، ܝܥܢܝ ܝܠܗ ܕܘܓܡܐ ܐܩܢܘܡܝܐ، ܝܥܢܝ ܐܟܐ ܐܘܚܕܢܝܘܬܐ ܝܗܘܐ ܡܘܕܝ؟ ܝܗܘܐ مبدأ اقتصادي الدولة. ܘܐܡܪܐ ܝܠܗ ܟܠܗ ܥܒܝܕܬܐ ܓܘܢܝܐ ܘܡܘܠܟܢܐ ܛܘܦܣܐ ܘܡܘܠܟܢܘܬܐ ܕܣܟܐ ܦܪܙܠܝܐ ܫܠܛܢܬܐ. ܝܥܢܝ ܐܟܐ ܓܪܓ ܟܠܗ ܐܢܐ ܐܡܪܚ ممتلكات ܗܘܐ ܗܘܐ الدولة، ܩܐ ܛܘܦܣܐ ܡܐܟ سكك الحديد، ܫܠܛܢܝ ܥܠ مصرفܐ، ܡܫܬܐܣܝ معملܐ ܫܘܠܛܢܝܐ. ܝܥܢܝ ܐܢܐ ܟܠܗ ܓܪܓ ܐܢܝ ܩܕܡܐ ܒܐ ܝܠܗ دولة. ܩܘܠܒܐ ܝܠܗ ܬܘܡܐ ܕܫܘܫܛܐ ܘܚܐܪܘܬܐ ܬܪܝܢ، ܝܥܢܝ ܝܠܗ ܗܘ مبدأ ܐܡܪܚ نشاط وحرية الرأي، ܘܐܬܐ ܕܩܪܒܐ ܥܠ ܕܥܝܬܐ ܘܫܩܠܬܐ ܒܪܥܝܢܐ ܝܘܠܦܢܝܐ ܟܢܘܫܝܐ. ܝܥܢܝ ܐܟܐ ܓܪܓ ܫܩܠܝ ܗܘܐ بأفكار العلمية والاجتماعية ܡܥܪܒܝܐ ܒܘܫ ܚܕܬܐ. ܐܟܐ ܡܘܕܝ ܡܥܢܝܐ ܕܩܘܠܒܐ؟ ܝܥܢܝ ܚܝܘܬܐ ܕܐܢܐ ܬܘܪܟܝܐ ܡܨܬ ܐܡܪܚ ܐܢ ܗܘܐ ܩܕܡܝܐ ܟܠܗ ܐܣܝܪܬܐ ܒدولة إسلامية ܘܡܢܕܝܢ̈ܐ، ܐܟܐ ܡܝܬܘܝܐ ܝܠܗ ܪܢܝܐ ܝܘܠܦܢܝܐ ܟܢܘܫܝܐ ܡܥܪܒܝܐ ܚܕܬܐ. فܗܘ ܝܠܗ ܚܕ انقلاب ܓܘ حياة ܕܐܢܐ ܬܘܪܟܝܐ ܒܥܕܢܐ ܕܐܘܐ كمال، مصطفى كمال أتاتورك. ܕܐܬܚ ܐܡܪܐ ܝܠܗ ܡܫܘܪܐ ܠܗ ܥܝܪܘܬܐ ܐܟܐ ܓܘ ܐܝܪܢ. ܐܡܪܐ ܝܠܗ ܡܫܘܪܐ ܠܗ ܥܝܪܘܬܐ ܐܘܡܬܢܝܬܐ ܓܘ ܐܝܪܢ ܡܢ ܥܕܢܐ ܕܩܪܐ ܠܗ جمال الدين أفغانيا ܒܥܘܬܐ ܕܟܘܬܫܐ ܥܡ ܫܘܥܡܪܐ ܝܘܪܘܦܢܝܐ. ܝܥܢܝ ܐܟܐ ܗܘܝܐ ܝܠܗ ܐܡܪܚ النهضة القومية، ܝܥܢܝ اليقظة القومية ܓܘ ܐܝܪܢ ܡܢ ܕܐܟܐ، ܡܢ ܕܝܠܗ ܐܡܝܪܐ جمال الدين أفغانيا، ܓܪܓ ܥܒܕܚ ܦܠܫܐ ܡܢ ܕܐܢܝ، من المستعمر الأوروبي، ܒܙܒܢܐ ܕܐܢܝ ܡܠܟܐ شاه نصر الدين. ܣܒܒ ܐܘ ܐܡܪܐ ܝܠܗ ܦܪܝܫ ܗܘܐ ܠܗ فوضى ܒܙܒܢܗ، ܘܟܠܗ مناصب دولة ܘܙܕܩܐ ܕܐܘܡܬܐ ܦܝܫܐ ܝܠܗ ܚܕܐ ܡܛܐܠܬܐ ܒܐܝܕܐ ܕܫܠܝܛܐ. ܝܥܢܝ ܟܠܗ ܐܢܐ ܐܡܪܚ مناصب الدولة ܦܝܫܐ ܝܠܗ ܒܐܝܕܐ ܕܫܠܝܛܢ̈ܐ. ܘܐܟܐ ܚܪܬܐ ܐܠܐ ܚܕ ܒܐܬܝܐ ܝܘܚ ܠܚܘܬܡܐ ܕܐܗܐ ܦܣܘܩܐ، ܘܕܪܫܐ ܕܐܬܐ ܚܠܬ ܡܪܝܡ ܨܘܬܚ ܒܣ ܦܣܘܩܐ ܬܠܝܬܝܐ، ܐܣܘܪ̈ܐ ܬܒܝܠܝ̈ܐ ܒܝܠ ܬܪܝܢ ܩܪ̈ܒܐ ܩܕܡܝܐ ܬܪܝܢܐ، ܝܥܢܝ 1918 ܗܠ 1939، ܕܐܟܝ ܗܘܐ ܐܣܘܪ̈ܐ ܬܒܝܠܝ̈ܐ ܘܕܐܟܝ ܗܘܐ ܐܢܐ ܐܘܚܕܢܘ̈ܬܐ ܕܐܟܝ ܫܩܠܝ ܗܘܐ ܘܐܬܝ ܫܩܠܝ ܗܘܐ ܝܗܒܝ ܗܘܐ ܡܢ ܚܕܕܐ.